ໂຕແບບວ່າໄລ່ແລ້ວໄດ້ເງິນ ໄດ້ເງິນ ໄລ່ແລ້ວໄດ້ ໄດ້ ເງິນເຂົາຢູ່ນີ້ນະ. ໄປ ມີເງິນເຂົາແລ້ວ ຍັງບໍ່ໄດ້ໄປໃຫ້ເຂົາເອົາບັນຊີໃສ່ໃຫ້. ໄປ ຍັງກອກຂໍ້ມູນ ຍັງ ບໍ່ກອກຂໍ້ມູນ ຍັງບໍ່ໄດ້ ຂ້ອຍບໍ່ຊ່າງເຮັດຂ້ອຍນະ ອັນເຮັດອັນນີ້ແລ້ວໆ ຢ່າໄປ ເຮັດອັນນີ້ໃຫ້ມັນ ຂ້ອຍຕິດຕາມໄດ້ແລ້ວ. ລົງຊ່ອງຢູທູບ. ຢູ່ຊ່ອງຢູທູບຕົວນີ້ນະ. ເວົ້າໄດ້ເຫຼີ. ມາຊື້ປາ ເຮົາເວົ້າໄປຊິ ເຮົາກໍໄດ້ ເຮົາເພາະວ່າ ອັນນີ້ແບບມັນມີເຂົາໄລ່ໄປແລ້ວໄດ້ເງິນເດ້ ອັນນີ້ມັນມີຫຼາຍແບບ. ຫຼາຍ ອັນນີ້ມີຫຼາຍແບບເນາະ. ອັນນີ້ແບບໄລ່ແລ້ວໄດ້ເງິນ ອັນນີ້ນະ. ຖ່າຍໄປນຳ. ມາຊື້ປາຊ່ອຍແດ່ເດີພີ່ນ້ອງ. ຊື້ປາເດີ ຕະຫຼາດ ຊື້ປາເດີ ຕະຫຼາດສີໄຄເດີ ຕະຫຼາດສີໄຄເດີ. ຕອນນີ້ກຳລັງຊິເອົາປາໄປສົ່ງນະ. ວ່າ ໄປສົ່ງລູກຄ້າ. ອ່ະ ຊິໄດ້ໄປກ່ອນ. ໂຊກດີ ໂຊກດີ. ປາຕະຫຼາດສີໄຄເດີ. ຕະຫຼາດສີໄຄ. ເຫັນລົງອັນນີ້ນີ້ບໍ່ເປັນຫຍັງແມ່ນບໍ່? ບໍ່ ບໍ່ເປັນຫຍັງ. ບາງອັນນີ້ເປັນເລື່ອງຂາດ. ບໍ່ໄດ້ນະ ອັນນັ້ນ. ໄດ້ເງິນເຂົ້າຫຼາຍແລ້ວບໍ່? ເງິນເຂົ້າຫຼາຍແລ້ວບໍ່? ເຫັນເງິນ ຍັງບໍ່ຮູ້ເທື່ອ ເພາະວ່າມັນມີເງິນເຂົ້າແລ້ວ ແຕ່ວ່າເຂົາບໍ່ບອກ ແລ້ວເຮົາບໍ່ ທຳມະດາເຮົາສ້າງບັນຊີເຂົາ ມັນຍັງເດ້ງຂຶ້ນຢູ່ໃນຫັ້ນ ອັນນີ້ເຮົາຍັງບໍ່ໄດ້ສ້າງບັນຊີ ເຮົາຍັງບໍ່ໄດ້ສ້າງບັນຊີ ມີແຕ່ເຂົາບອກຢູ່ຫັ້ນ US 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 ໃສ່ ເພາະວ່າຄັນເຮົາສ້າງບັນຊີມັນຈະເຫັນເງິນຂຶ້ນ. ຕະກີ້ຂ້ອຍກໍເຮັດແລ້ວມັນ ຂ້ອຍ ມັນບໍ່ໄດ້ ເພາະວ່າເຮົາຕ້ອງໃຊ້ອັນເພຈມັນຈັ່ງໄດ້. ແມ່ນ. ອັນທີ່ເຮົາໃຊ້ເຟສບຸກແລ້ວມັນບໍ່ໄດ້ ບໍ່ໄດ້. ເພຈສ້າງລາຍໄດ້. ແຕ່ຕ້ອງມີບັນຊີ ອັນບັນຊີໄທໃດ ບັນຊີໄທເດ້ ບັນຊີລາວບໍ່ໄດ້. ມາເດີ ຊື້ປາຊ່ອຍເດີ. ມາເດີ ຊື້ປາຊ່ອຍແມ່ຄ້າແດ່ເດີ ຢູ່ຕະຫຼາດສີໄຄເດີນີ້ນະ. ແມ່ຄ້າກັບຜູ້ງາມ ຜູ້ງາມ. ແມ່ຄ້າກັບຜູ້ງາມ ຂາຍປາກະເຮັດໃຫ້ເບິດທຸກຢ່າງ ບໍລິການດີຮ້ານນີ້ນະ. ບໍລິການດີ ແລ້ວກໍໄດ້ຂາຍດີອີກ. ແມ່ນໆ. ຂົ້ວກ້ອຍ ຂົ້ວຈຸ່ມ ຂົ້ວໝົກ ຂົ້ວແກງ ເຮັດໝົດທຸກຢ່າງ.